ଆଗ ପଲଉଛନ୍, ଆଗ ନା। ମୁଇଁ ଏଇଟା କାନେ ଯିବ? ତୋର୍ ଲାଗି ପଲଉଛନ୍ ଜାନଛୁ। ଉଠ, ଉଠ କହେମି। ଇଟା ରା ପିଲା ବଲବୁ ରେ, ଆଉ ଆର୍ ସାଙ୍ଗେ ଧରିକିରି ଯିବୁ ରାତି ବିତି। ବୋଲେ ଦଉଛେ ଛଟେଇ। ଆ ଦେଖ ତ। ହେ ଆଡ଼େ ଦେଖ। ତାର୍ ବୁଆ ଥୁତନା ଆଡ଼େ ଦେଖୁଥିସି। ଏ ଦେଖ ଆମର ବୁଆ। ଏ ଦେ, ଦେଖ ତ। ଏ ଦେ। ଦେଖଲି? ଦେଖଲି, ଦେଖଲି। କାଣା ଦେଖଲୁ? ବା। ଆଁ? ଓ ବାବୁ ଦେଖଲୁ? ହଁ। ଆର୍ ହରସାନନ୍ଦ କୁମର ତ ବଏଲା ବନେ କଲା। ଆର୍ କେନ୍ତା ସେ ଦାନ୍ତ ମୁର୍ଚା ବି ଦେଇଛେ, ଆଡୁ ଡୁକ୍ ଦେଖୁଛେ। ହେ ବିଚରା କାହିଁ ନାଇଁ ନିଝା କରେ ରେ ମା। କାଣା କେ ନିଝା କରୁଛେ? ହେ ବିଚରା ଖାଲି କୁଞ୍ଚ ମାନକୁ ଦେଖସି। ଇ କୁଞ୍ଚରେ କାଣା ଅଛେ ଯେ? ହେ ଯେ ସେଫ୍ଟି ପିନ୍ ଲଗେଇ ହେଇଛି। ତୋର ବୁଆ ଥୁତନା ପିନ୍। ଆଜିକାଲି ମୁନୁଷ ମାନେ ଯେନ୍ ଶାଢ଼ୀ ଘିନୁଛନ୍, ବିନା ସେଫ୍ଟି ପିନ୍ ରେ ପିନ୍ଧି ହଉଛେ କାଁ ଗୋ କକା? ତୁଇ କହ। ଯେ ହେନ୍ତା ଶାଢ଼ୀ କାଁ ହେଲା ଯେ ଘିନୁଛ? ସଲ୍ଟି ଯାଉଛେ ନଥ ଲେଖେନ୍ ଯେ। ଏବେ ମୁଇଁ ଶାଢ଼ୀ ଗୁଟେ ବାହାର କରାନି ନଖା ବସ୍ତା। ଛି, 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 ଛି। ହଇ କି ପାପ ଧନ କଳା କଣ ନାହିଁ। ହଇ କି ଦୀପ୍ତି ସୟନୀ। ନା ଗୋ, ତୁମେ ମତେ ଡାକ ଦେଲା। ହଁ ସଜନୀ, ମୁଇଁ ଡାକୁଥିଲି, ଯେତେବେଲେ କାମ ପଡ଼ସି ହେତେବେଲେ କା ଡାକୁଥିଲି। ଏତେ ରାତିରେ? ହଁ ସଜନୀ, ଯେତେବେଲେ କାମ ପଡ଼ସି ହେତେବେଲେ କା ଡାକସି। ହେନ୍ତା ହେଲେ ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ। ଏ ବୁଆ! ଖୁଲା ଖୁଲି ତୁଇ ନି କର ବୁଆ। ମାର ଖାମା ଇନା। ଛି ରେ କାଲ ମୁହାଁ, କାଣା ଆତ୍ମା ଭିତରର କଥା ଖୁଲିକିରି କହଲା କେ ସାମାନ ପତର ଖୁଲି ଯାଉଛେ। ଓ, ଆତ୍ମା ଭିତରଟା ପତରାଲ। ହଏ, ହଏ। ଛି, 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 ଛି। ଯେ ମାମୁଁ, ଏନ୍ତା କରି ପଚରାଲେ ନାଇଁ କହେ ପିଲା। କେନ୍ତା କରି ପଚରାମା ଜାନିଛ? ଆଗ ଦୂତୀ ବୋଲି କି ପାଇଁ ଡାକିଲ, ଆଗ ଦୂତୀ ବୋଲି କି ପାଇଁ ଡାକିଲ ମୋହନ। ଇଟା କାଣା ହେଲା ଗୋ? ଆଗ ଡାକ ଶୁଣି ବହି ପଡ଼େ ଝାଲ। ଆଗ ଡାକ ଶୁଣି ବହି ପଡ଼େ ଝାଲ ମୋହନ। ଇଟା କାଣା ହେଲା ଗୋ? ମତେ ମାରି ଦେଲ ବା। ତୁଇ ଗୁଟେ ଜୀବନ ମରା ଲୋକଟେ ଗୋ। ସଡି ପଡଲା। ଆର୍ କେନେ ବୟସ ଗଲାନ 80, ଆର୍ ମୋର ବୟସ ହେଇଛେ 80। ଏ ମା, ବର୍ଷା ହେଇଛେ, ଦେଖି ଚାହିଁକରି କାଦ ପିଠ ରାସ୍ତା। ଯେ ମାମୁଁ, ତୁଇ ପାଖେ ପାଖେ ଟିକେ ଥିବୁ ତ, ଏ? ମାମୁଁ ଗୋ, ଆଗ ଦୂତୀ ବୋଲି କି ପାଇଁ ଡାକିଲ, ଆଗ ଦୂତୀ ବୋଲି କି ପାଇଁ ଡାକିଲ ମୋହନ। ଇଟା କାଣା ହେଲା ଗୋ? ଡାକ ଶୁଣି ବହି ପଡ଼େ ଝାଲ, ଡାକ ଶୁଣି ବହି ପଡ଼େ ଝାଲ ମୋହନ। ମତେ ମାରି ଦେଲ ବା, ଇଟା କାଣା ହେଲା ଗୋ? ମାମୁଁ ଗୋ, ଆଗୋ ତୁମେ ରଜା ଘରର ପିଲା ଗୋ, ତୁମର କାଣା ଉନା ହେଲା ବା? ତୁମେ ରଜା ଘରର ପିଲା ଗୋ, ତୁମର କାଣା ଉନା ହେଲା ବା? କା ଲାଗି ହେଉଛ ପାଗଲ, କା ଲାଗି ହେଉଛ ପାଗଲ ମୋହନ, ଇଟା କାଣା ହେଲ ଗୋ, ମତେ ମାରିଦେଲ ବା। ମାମୁଁ ଗୋ, ହି ରଜା ଘର ପିଲା, କାଁ ଅସୁବିଧା ହେଲା ବୋଲି ମୋର୍ ମନଟା ଘାଣ୍ଟି ଗୁଲି ହେଇଯାଉଛେ। ମାମୁଁ ଗୋ, ଆଗୋ ପଡ଼ିଅଛେ କା ବିପତ୍ତି ଗୋ, କହ ଗୋ ମୋର୍ ଶ୍ରୀପତି ବା। ହେ ପଡ଼ିଅଛେ କା ବିପତ୍ତି ଗୋ, ପାଗଲ, କାଁ ଲାଗି ହେଉଛ ପାଗଲ ମୋହନ? ଇଟା କାଣା ହେଲ ଗୋ, ମତେ ମାରିଦେଲ ବା। ଜୁନା ଗା ବାବୁ ଗା। ତୁଇ କାରେ କଲିଆ ଢୁସା? ମତେ ପିଲା ବୋଲବୁ। ଓ, ପିଲା ଅଲଗା ରେ ବାବୁ ଅଲଗା? ହଁ, ହଁ। କେନ୍ତା? ପିଲାମାନଙ୍କର ମେଚା ଥିସି। ଆର୍ ବାବୁ ମାନଙ୍କର? ବାବୁ ମାନଙ୍କର ନାଇଁ ଥିସି। କେନ୍ଟା ବାବୁ ଆର୍ କେନ୍ଟା ପିଲା ବାରବୁ? ଆରେ ଦେଖ ବାବୁ। ଇ ଯେନ୍ ଧୁଲା ଗାମଛା? ହଁ, ହଁ। ହଏ ରେ ବାବୁ। ଆରେ ଦେଖ ପିଲା। ଓ, ତୁଇ ପିଲା ହେଟା ବାବୁ। ମୁଇଁ ମେଛାକେ ଦେଖୁଛେଁ। ହଁ। ମୁଇଁ ସାଇଜକେ ଦେଖୁଛେଁ। ବଡ଼ ପିଜୁଳି ଏଟାରେ ମା କାଁ କରବୁ? ହେଲେ ପିଲା ଲାଗି କାଁଥି ଲାଗି ମୁଇଁ ଘାଣ୍ଟସାନି ହଉଛେ ଜାନିଛୁ? ଆଗ ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ହେ ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଖୁଲି କହ ବୋଲେ ପଞ୍ଚାନନ, ଖୁଲି କହ ବୋଲେ ପଞ୍ଚାନନ ମୋହନ। ଏ ମୋର ବାପ ଧନ ଗୋ, ଏ ମୋ ନୀଲମଣି ଗୋ। ଆଗ ଦୂତିକା ବଇଲେ ନନ୍ଦ ତନୁଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗ ଶ୍ରୀକୃଷ୍ଣ ବଇଲେ ଜାଣୁ ନାହିଁ କି, ରଙ୍ଗା ଅବତାର ଜୟ ପାଇଁ କି ଗୋ ଗୋପାଲୁଣୀ ତୁଳେ। କରି ବୈରାସ ଆଜି ଜୟ ବସ ଦୂତିକା ଗୋ ଦୂତିକା। ମତ ଗୋପୀମାନେ ହେଲେ ନାହିଁ ଗୋ ଦୂତିକା। ଆଗୋ ଶ୍ରୀକୃଷ୍ଣ ବଇଲେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ବିଶେଷ ଅଟଇ ରାଜଦୁହିତା, ବିଶେଷ ଅଟଇ ରାଜଦୁହିତା। ତାଙ୍କ ପାର୍ଶ୍ୱ ଦୂତୀ ଚଳତୁରୀ ତ ମୋଟେ ରାଜତନୟ। ଦେବସ୍ଥ ନହିଲେ ରାଧିକାର ତୁଲେ ଭାବୁଛି ମୁଁ ଭାବୁଛି। ହଉଛି ବହି ବିନୟ ଗୋ ଭାବୁଛି। ସୟନୀ। ହଇ, କଳାକାନୁ ବାପ ଧନ। ହଇ କି ଦୂତୀ ସୟନୀ। ତମକେ କାଥି ଲାଗି ଡାକିଥିଲି ଜାଣିଛ? କେନ୍ କାଥି ଲାଗି ବାବୁ? ଆଜି ମୁଇଁ ଯମୁନା କୂଲକେ ଯାଇଥିଲି। ହଁ। ସେ ଯମୁନା କୂଲର ମୋର୍ ରାଧା ମାଇକେ, ସେ ଗୋପପୁରର ଗୋ, ହେ ମୋର୍ ରାଧା ମାଇକେ ଦେଖିଲା ବେଲେ ମତେ କେନ୍ତା କେନ୍ତା ଲାଗୁଛି। ଇଏ ମା। ହଁ, ସଜନୀ। କେନ୍ତା ଲାଗୁଛି ବେଲେ କାଣା ସେଟା? କାଣା ହେଇଛି ଜାଣିଛ? କାଣା ହେଇଛି ଗୋ ବା? ସୟନୀ, ଯେତେବେଲେ ସେଇ ରାଧା ମାଇକେ ଦେଖିଲା ବେଲେ ମତେ କେନ୍ତା କେନ୍ତା ଲାଗୁଛି ସୟନୀ। ଇ ମା, କେନ୍ତା ଲାଗୁଛି କହବ ବୋଲେ କାନ ଗୋ ବା ଜାନମି। ସୟନୀ, ଆଗ ପଙ୍ଗ ପଙ୍ଗ ନୁ ବାଲଚୁଆ କେ ଆଣି ଯାଇଥିଲା ପାଏନ୍, ଦୂତୀ ମୋର ଆଣି ଯାଇଥିଲା ପାଏନ୍। ହେ ପୁଟକି ବାଙ୍ଗରି ଲ ଧାଙ୍ଗରି କାର ଘରର ବାସେ। ଦୂତୀ। ମୋର୍ ମାଇ ହେଇଥିବେ ବୋଲୁଛ? ହଁ ଗୋ। ଛି ରେ ମା। ହେଟା ମୋର୍ ମାଇ କେ କେ ବୋଲୁଛେ? ଛି, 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 କିଏ ଜାନେ, ମୁଇଁ କାଁ ଜାନମି କିଏ କେତେବେଲେ ପାନ୍ ନେଇ ଯାଉଛେ, କିଏ କେତେବେଲେ ଖାଇ ଯାଉଛେ, ଜାନବୁ କାଁ କହ କକା ତୁଇ କହ। ମୁଇଁ କାହାକେ ବାଟ ଦେଖିଛେଁ, ଯୁଗୁଆ ଅଛେଁ। ସୟନୀ। ଆଁ? ତାକୁ କେ ଦେଖିଲା ବେଲେ ମତେ କେନ୍ତା ସେ ଭଲ୍ ନାଇଁ ଲାଗବାର୍ ମୋର୍ ମନ୍। କେନ୍ତା ଲାଗୁଛେ ଗୋ? ସବୁବେଲେ ସେ ମୋର୍ ମାଇର ଚେହେରା ମୋର୍ ଆଖିରେ ଝୁଲି ଯାଉଛେ। ହଁ, ଯେ କହ ତ କେନ୍ତା। କାଣା ହେଇଛେ ଜାଣିଛ? କହ, କହ। ଆଗ ପଂ ପଂରୁ ବାଲଚୁଆକେ ଆଣି ଯାଇଥିଲା ପାଇଁ, ଦୁତିକେ ଆଣି ଯାଇଥିଲା ପାଇଁ। ହେ ପୁଟକି ବାଙ୍ଗରି ଲୋ ଧାଙ୍ଗରି, କାର ଘର ବାସେ। ହେ ପୁଟକି ବାଙ୍ଗରି ବଏଲେ ହେଟା ମତେ ଦେଖିଛେ ରେ କାଲ ମୁହାଁ। ତତେ? ଆମର ଗୋପପୁରେ ପଚରେ ଦେଖ, ଆମର ଗୋପପୁରେ ସମସ୍ତଙ୍କୁ ପଚରେ ଦେଖ। ପୁଟକି ବଏଲେ ନିଜେ। ପୁଟକି ବଏଲେ ମୁଇଁ ନ। ହଁ, ହଁ। ଆର୍ ଯାହାକେ ଦେଖବୁ କିଏ ବାଙ୍ଗରିଟା, କିଏ ଉଚାଟା, ହେଲେ ପୁଟକି ବଏଲେ ମୁଇଁ। ହଁ, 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 ହଁ। ଆଗ କହିଦେନ ନା? ଆଗୋ, ତମକେ ମୁଇଁ ନାଇଁ ଚିହ୍ନି କେଁ? ଆଉ ଗୁଟେ ଆମର ରାଧା ମାଇକେ ଦେଖିଲେ ସତ୍ୟା ଗୋ, ନାଇଁ ଠକବା। ଯେ କହ ତ କେନ୍ତା କେନ୍ତା ହେଇଛେ ଯେ ଘଟଣାଟା କହ ତ। ଆଗୋ ମାଇଁ ଧରି କରି ପାସ୍କେ ଗନି ମୁଆଁ ଛିଟି ଦେଲା। ମାରି ଦେଲା ରେ ମା। ମୋର୍ ମାଇକେ ଗୋ, ବୋଲିକି ପାଖେ ଯେତେବେଲେ ଯାଉଛେ, ମୁଇଁ ତ ମୁହେଁ ଯେତେବେଲେ ଦେଖି ନି ପାରଲି। ଓହୋ। ଜାଣିଛ? ସେଟା ଗରିଆ ଧୁଆ ଧୁଇ କରିଥିବା, ତୋର ମୁହେଁ ପଡିଥିବା। ହେଇଥିବା ଗୋ। ଆଗୋ ମାଇଁ ଧରି କରି ପାସ୍କେ ଗନି ମୁହେଁ ଛିଟି ଦେଲା। ଆରେ ମାଇଁ ଧରି କରି ପାସ୍କେ ଗନି ମୁହେଁ ଛିଟି ଦେଲା। ହେ ପୁଟକି ବାଙ୍ଗରି ଲୋ ଧାଙ୍ଗରି, କାର ଘରର ବାସେ। ମାରି ଦେଲା ରେ ମାଇ କଲିଆ ଢୁସା। ସୈନିକ ଗୋ, ଆଗୋ ପଂ ପଂନୁ ବାଲଚୁଆକେ ଆଣି ଯାଇଥିଲା ପାଇଁ। ଆଗୋ ପଂ ପଂନୁ ବାଲଚୁଆକେ ଆଣି ଯାଇଥିଲା ପାଇଁ, ଦୁତିକେ ଆଣି ଯାଇଥିଲା ପାଇଁ। ହେ ପୁଟକି ବାଙ୍ଗରି ଲୋ ଧାଙ୍ଗରି, କାର ଘରର ବାସେ। ହେ ପୁଟକି ବାଙ୍ଗରି ଲୋ ଧାଙ୍ଗରି, କାର ଘରର ବାସେ। ମାଇଁ ଧରି କରି ପାସ୍କେ ଗନି ମୁହେଁ ଛିଟି ଦେଲା ପାଇଁ। ମାଇଁ ଧରି କରି ପାସ୍କେ ଗନି ମୁହେଁ ଛିଟି ଦେଲା ପାଇଁ। ମୁହେଁ ଛିଟି ଦେଲା ପାଇଁ। ମୋର, ମୋର, ମୋର। ଏ ମା, ସେନୁ କେନ୍ତା ହେଲା? ଏ ମା, ସେନୁ କେନ୍ତା ହେଲା? ଶୁଣୁଥା। ଆଗୋ ମାଇଁ ଧରି କରି ପାସ୍କେ ଗନି ମୁହେଁ ଛିଟି ଦେଲା, ମୁହେଁ ଛିଟି ଦେଲା ପାଇଁ। ହେ ପୁଟକି ବାଙ୍ଗରି ଲୋ ଧାଙ୍ଗରି, କାର ଘର ବାସେ। ହେ ପୁଟକି ବାଙ୍ଗରି ଲୋ ଧାଙ୍ଗରି, କାର ଘର ବାସେ। ରାତ ଜଣକର ବିପଦ ପଡଲା ବେଲକେ। କାଣା ହେଇଛେ ଜାଣିଛ? କାଣା ଗୋ ବା? ଆଗ ଦେଖଲା ବେଲୁ ମୋର ମନ ଡହକ ବିକଲ ଲାଗେ ଧନ, ଏ ମୋର ଡହକ ବିକଲ ଲାଗେ ଧନ। ଆନି ଦେବ ଯାଇ ମୋର ଧନ, ନାଇଁ ବୁଝୁଛେ ମୋର ମନ ଗୋ, ଇ ମୋର ନାଇଁ ବୁଝୁଛେ ମନ। କେନ୍ତା କରମି? ଆରେ ଦେଖଲା ବେଲୁ ତାକେ ମୋର ବିଗିଡ଼ି ଗଲା ମନ। ଆରେ ଦେଖଲା ବେଲୁ ତାକେ ସୁନା ବିଗିଡ଼ି ଗଲା ମନ, ମୋର ବିଗିଡ଼ି ଗଲା ମନ। ହେ ପୁଟକି ଭାଙ୍ଗରି ଲୋ ଧାଙ୍ଗରି, କାର ଘର ବାସେ। କେନ୍ ଆଡ଼େ ଗଲା ବାବୁ? ସଜନୀ, ଇଆଡ଼େ ଅଛନ୍। ମୋର୍ ମାଟେ ଆଇଛନ୍, ଆର୍ କିଛି ମୁଦ୍ରା ଅର୍ପଣ କରିଛନ୍। ଭଗବାନ ତାଙ୍କର ଚଲାପଥରେ ପୁଷ୍ପ ବୃଷ୍ଟି କରୁ, ବଡ଼ ଆନନ୍ଦ କେବା। ହରି ବୋଲ। ସେଇ ସୁରଜ ବାବୁ ତ ତାକୁ ସେଇ ପ୍ରଭୁ କୋଟି କୋଟି ଆଶୀର୍ବାଦ ଦଉ, ବଡ଼ ଆନନ୍ଦ କେବା। ହରି। ତାଙ୍କର ଚଲାପଥରେ ପୁଷ୍ପ ବୃଷ୍ଟି ହଉ, ବଡ଼ ଆନନ୍ଦ କେବା। ହରି, ହରି। ସେଇ ମା ସରସ୍ୱତୀ ବିଦ୍ୟା ଭଣ୍ଡାର ଦଉ, ବଡ଼ ଆନନ୍ଦ କେବା। ହରି ବୋଲ। ଏହି ଗାଁର ଦେବା ଦେବୀ ମଙ୍ଗଳ କରୁ, ବଡ଼ ଆନନ୍ଦ କେବା। ହରି ବୋଲ। ବଡ଼ ଭାଇ ପ୍ରେମ ସେ। ରାଧେ ଶ୍ୟାମ। ବଡ଼ ଭାଇ ପ୍ରେମ ସେ। ରାଧେ ଶ୍ୟାମ। ସେଥିଲାଗି ମତେ କେନ୍ତା କେନ୍ତା ଲାଗୁଛେ, ମୁଇଁ କାଣା କରମି ବୋଲୁଛେ। ଏ ମା। ଆଗୋ, ତତେ କେନ୍ତା ଯେ ଗୁଟେ କଥାଟେ କହେମି। କାଣା ଗୋ ବା? ଯେ ମାନବ କେ ବୋଲଛେ। କାଣା ସେଟା? କହେମି କେ? କାଣା? ନାଇଁ, ମାନବ ବୋଲେ କହେମି। କାଣା ସେଟା କହେ ତୁ? କାଣା ସେଟା ବୁଝା ତୁ? ମାନତି କି ନାଇଁ ମାନତି ଯେ ସେଟା ପଛର କଥା ନା ଗୋ ମା। କି ମାମୁ, ମାମୁ, ମାମୁ। ସତେ ଗୋ? କହ ତ କହ। ମତେ ଆଣିଦେ ଗୋ ପରୁ ତୁଲି। ଫେର୍ କାହାକେ ତୁଲେଇ କଲାନ? ସେ ମୋର ରାଧା ମାଇକେ ଯାଇକିରି ଆଣିଦେବ କେଁ ବୋଲୁଛେ। ହଏ ଗୋ। କହ, କହ। ମତେ ଆଣିଦେ ଗୋ ପରୁ ତୁଲି ଗୋ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ତାକେ ମରି ଯିମି ଭାଲି ଭାଲି। କାଇଁ କରି ପାରମି କେ କହ ତ? ତାକେ ମରି ଯିମି ଭାଲି ଭାଲି ଗେ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ଏ ବା, ନାଇଁ କାନ୍, ନାଇଁ କାନ୍। ସଂସାରକେ ଦେଖ। ଏ ବା, ସଂସାରକେ ଦେଖ, ସଂସାରକେ ଦେଖ, କାଲକେ ମୁଇଁ ଭୁଜା ମିକ୍ସଚର ଦେମି ଖାଉ। ସତ? ମୋର୍ କଥା ମାନବ ତ? ମାନମି ଗୋ ବା, କହ ତ। ସଇନି ଗୋ। ବୁଆ, ବୁଆ। ମତେ ଆଣିଦେ ଗୋ ପରୁ ତୁଲି ଗେ। ମତେ ଆଣିଦେ ଗୋ ପରୁ ତୁଲି ଗେ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ତାକେ ମରି ଯିମି ଭାଲି ଭାଲି। ତାକେ ମରି ଯିମି ଭାଲି ଭାଲି ଗେ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ଆର୍ କାଣା ହେଇଛେ ଜାଣିଛ? କାଣା ହେଇଛେ ଗୋ ବାବୁ? ଆଗ ଘରେ କେ ମୋର୍ ମନ ଟାଣି ନେଲା ଗରି ଗୋ, ଚନ୍ଦ୍ର ସୂର୍ଯ୍ୟ ଦେୟ ପରି। ଘରେ କେ ମୋର୍ ମନ ଟାଣି ନେଲା ଗରି ଗୋ, ଚନ୍ଦ୍ର ସୂର୍ଯ୍ୟ ଦେୟ ପରି। ତାକେ ମନୁ ନାଇଁ ପାରୁଛେ ଭୁଲି, ତାକେ ମନୁ ନାଇଁ ପାରୁଛେ ଭୁଲି ଗୋ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ସଇନି। ଉଆ, ଉଆ। ତୁମେ ଯାଅ, ମୋର୍ ଧନ ଉପରେ ଯାଅ। ହଏ ଗୋ, ମୁଇଁ ଯେ କାଁ କଥା କହେବାରେ ବୋଲୁଛେଁ, ଆର୍ ତାର୍ ଥୁତନାକେ ଡୁଙ୍ଗୁଛେଁ ମାମୁ। ତୁଇ ହେନକେ କାହିଁ ଡୁଙ୍ଗି ଯାଇଛୁ? କେନକେ ଡୁଙ୍ଗବୁ? ଆଘ ଆଡ଼ୁଆ ଦେଖବୁ ବୋଲେ। ହଏ ଗୋ। ସୁନୁ କାଁ ବେଲା ଯେ? ମୁଇଁ ପରା ଯିମି, ହେ ରାଧାକେ ଡାକି ଆନମି ଯେ ହେତି ଲାଗି ମତେ ଡାକ ଦେଇଛେ। ଏ ମା, ଗୁଟେ କାମ କରିଲା, କରିଲା। ହଏ ଗୋ, ତମକୁ କେନ୍ତା କେନ୍ତା ଲାଗ୍ସି କି ନାଇଁ ଲାଗବା? ଆଗୋ, ମତେ କାଏଁ ଲାଗବା ଗୋ? ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ନିଜେ। ନିଜେ ଗୋ। ଯଦି କୃଷ୍ଣଚନ୍ଦ୍ର ଭଗବାନ, କେନ୍ ଭଲ୍ ଭଲ୍ କଥା, ଅଇନ ଅଇନ କଥା, ସୁନ୍ଦର ସୁନ୍ଦର କଥା କହେତୁ ଯେ, ନାଇଁ ରେ, ହେ ଡଣପାଟିର କୃଷ୍ଣଟେ ଆଇଥିଲା ଯେ, ଭଲ୍ ଭଲ୍ କଥା, ଅଇନ ଅଇନ କଥା କହୁଛେ ବୋଲତେ, ଆମର ଗାଁ ମାଥି କଥା ପକାତେ। ନି ତାର ଲାଗି ମରି ଯିମି, ହଜି ଯିମି, ବିଷ ଖାଇମି, ମରା ଖାଇମି, ଆର୍ କାଣା ଖାଇମି, ଆର୍ କାଣା ଖାଇମି। ଇ ଭଗବାନ ମାନେ ଯଦି ଏନ୍ତା କାମ କରବେ, ଇ ଆମର ନରକ ମୁନଷ ମାନେ ଆମର ଡଣକେ ଦେଖିକରି କାଣା ଶିକ୍ଷା ଲାଭ ପାଇବେ? ହେଟା ଶିକ୍ଷା ଲାଭ କରବେ। ତୋର ବୁଆ ଥୁତନା, ଥୁତନା। ହେନେ ସରେ ନ। ଯଦି ତାଙ୍କର ମାଇଣ୍ଡକେ ଯିମି ଠିକ କଥା, ମତେ ଇ ପିଲାର କଥାବାର୍ତ୍ତା ବିଶ୍ୱାସ ନାଇଁ ଲାଗବାର। ବିଶ୍ୱାସ କରବ। ଯଦି ଯିମି ତମକୁ ଗୁଟେ କଥାଟେ ପଚରାମି। ଆଚ୍ଛା, ମତେ କାଣା ପଚରାବ? ତମର ଘରର କଥାଟେ ଆଜି ପଚରାମି ନା ଗୋ ମାମୁ। ମୋର୍ ଘରର କଥା କାଣା ପଚରାବେ ବୋ? ଜାଣା ବି ପଚରା। ଆଗୋ। ଅଲଗା କଥା ପଚରାବା କା ବୁଝିନି ମୁଇଁ ଘର। ହଏ ଗୋ, ମୋର୍ ଘରର କଥା ତମେ ଜାନଲେ କାଁ? କାଣା ପଚରାମି ମାମୁ ଜାନିଛୁ? ତାର ମାର କଥା, ତାର ବୁଆର କଥା, ତାର ମାମୁର କଥା ପଚରାମି। ତାର ପରେ କୃଷ୍ଣଚନ୍ଦ୍ର ଭଗବାନ ବୋଲି ଆଜି ଜାନି ପାରମି। ପଚରାମି? ମୋର୍ ମା ବୁଆ ତମକେ କାଁ କରିଦେବେ? ମତେ କିଛି କରବାର ନାଇଁ ନା ଗୋ ମା, ଏ ମାମୁ, ମାମୁ। ହଏ ଗୋ। ଆଗ କଳା କାହ୍ନୁ ମୋର୍ ବାଙ୍କ ଚୁଲିଆ। ଇ କଥା ଗୁଟେ ଆଜି ମୋର୍ ମନେ ପଡ଼ିଲା। ଇ କଥା ଗୁଟେ ଆଜି ମୋର୍ ମନେ ପଡ଼ିଲା ବା। କଳା କାହ୍ନୁ ମୋର୍ ବାଙ୍କ ଚୁଲିଆ। ନା ଗୋ। ତ ଏଥି କିଏ ପଠେଇଛେ କାଁ ବୋଲୁଛେ? ହଁ, ପଠେଇଛେ। ବାବୁରେ, ତାଙ୍କର ଘରର କଥା ଗୁଟେ ପଚରେଇ କରି ଆବୁ ଯା ତ, ଆମେ ଜାନି ନାଇଁ ପାରନୁ ବୋଲି ପଚରେଇଥିବେ ଭାଇ। ହଁ।